ລາວເປັນປະເທດດຽວໃນພູມິພາກເອເຊຍຕາເວັນອອກສຽງໃຕ້ທີ່ໄມ່ມີທາງອອກສູ່ທະເລ, ມີອານາເຂດຕິດຕໍ່ກັບປະເທດໄທ, ຈີນ, ມຽນມາ, ກຳພູຊາ ແລະ ຫວຽດນາມ. ລາວເປັນປະເທດທີ່ຍັງຄົງຮັກສາວັດທະນະທຳ ແລະ ວິຖີຊີວິດຄວາມເປັນຢູ່ໃນຮູບແບບຂອງຕົນໄວ້ໄດ້ມາກທີ່ສຸດ. ລາວມີພື້ນທີ່ 236,799 ຕາລາງກິໂລເມດ, ເມືອງຫຼວງຄືວຽງຈັນ. ປະເທດລາວມີປະຊາກອນປະມານ 6,500,000 ຄົນ, ສ່ວນໃຫຍ່ເປັນຊາວລາວ ແລະ ປະຊາກອນຮ້ອຍລະ 75 ນັບຖືສາສະໜາພຸດ, ຮອງລົງມາຄືສາສະໜາຄຣິສ ແລະ ສາສະໜາອິດສະລາມ. ພາສາລາຊະການຄືພາສາລາວ, ແຕ່ໃນປະເທດລາວກໍຍັງມີການໃຊ້ພາສາຝຣັ່ງເສດ ແລະ ພາສາຂອງຊົນເຜົ່າຕ່າງໆອີກດ້ວຍ. ລະບອບການປົກຄອງຂອງລາວເປັນລະບອບສັງຄົມນິຍົມ. ຫາກຈະຮຽກປະເທດລາວແບບເຕັມໆ ຈະຮຽກວ່າ ສາທາລະນະລັດ ປະຊາທິປະໄຕ ປະຊາຊົນລາວ ຫຼື Lao People's Democratic Republic. ມີປະທານປະເທດເປັນປະມຸກ ແລະ ມີນາຍົກລັດຖະມົນຕີເປັນຜູ້ນຳລັດຖະບານ. ທຸງຊາດຂອງປະເທດລາວມີຄວາມໝາຍດັ່ງນີ້: ພື້ນທີ່ສີນ້ຳເງິນໝາຍເຖິງຄວາມມັ່ງຄັ່ງ, ຄວາມອຸດົມສົມບູນຂອງຊາດ. ແຖບສີແດງໝາຍເຖິງເລືອດແຫ່ງການຕໍ່ສູ້ເພື່ອອິດສະຫຼະພາບຂອງຊາວລາວ. ແລະ ວົງກົມສີຂາວທີ່ຢູ່ກຶ່ງກາງຂອງທຸງຊາດ ເປັນສັນຍະລັກຂອງດວງຈັນ, ໝາຍເຖິງເອກະພາບຂອງຊາດ. ວັນຊາດຕົງກັບວັນທີ 2 ທັນວາຄົມ. ດອກໄມ້ປະຈຳຊາດຄືດອກຈຳປາລາວ ຫຼື ທີ່ຄົນໄທຮຽກວ່າ ດອກລີລາວະດີ. ດອກລີລາວະດີເປັນດອກໄມ້ທີ່ມີກິ່ນຫອມ ແລະ ມີຫຼາຍສີ, ເປັນຕົວແທນຂອງຄວາມຈິງໃຈ ແລະ ຄວາມສຸກໃນຊີວິດ. ຄົນລາວຈຶ່ງນິຍົມໃຊ້ປະດັບໃນພິທີຕ່າງໆ ຫຼື ທຳເປັນພວງມາໄລໄວ້ຕ້ອນຮັບແຂກ. ສະກຸນເງິນຂອງລາວຄືກີບ, ຊຶ່ງ 1 ບາດໄທຈະເທົ່າກັບປະມານ 220 ກີບ. ສິນຄ້າສົ່ງອອກທີ່ສຳຄັນຂອງລາວຄືໄມ້, ທັງໄມ້ຊຸງ, ໄມ້ແປຮູບ ແລະ ຜະລິດຕະພັນຈາກໄມ້, ຖ່ານຫີນ ແລະ ເສື້ອຜ້າສຳເລັດຮູບ. ສິນຄ້ານຳເຂົ້າທີ່ສຳຄັນຄືລົດຈັກກະຍານຍົນ, ເຄື່ອງໃຊ້ໄຟຟ້າ, ເຄື່ອງອຸປະໂພກບໍລິໂພກ. ສະຖານທີ່ສຳຄັນຂອງລາວມີຫຼາຍແຫ່ງ ເຊັ່ນ ປະຕູໄຊ, ຕັ້ງຢູ່ທີ່ເມືອງວຽງຈັນ, ສ້າງຂຶ້ນເພື່ອລະລຶກເຖິງປະຊາຊົນຊາວລາວຜູ້ເສຍສະຫຼະຊີວິດໃນສົງຄາມຄອມມູນິສລາວ. ພະທາດຫຼວງ ນັບເປັນປູຊະນີຍະສະຖານອັນສຳຄັນຍິ່ງແຫ່ງວຽງຈັນ ແລະ ເປັນສູນລວມໃຈຂອງປະຊາຊົນຊາວລາວທົ່ວປະເທດ. ນອກຈາກເມືອງວຽງຈັນແລ້ວ, ສະຖານທີ່ສຳຄັນອີກແຫ່ງຄືເມືອງຫຼວງພະບາງ, ຊຶ່ງເປັນເມືອງມໍລະດົກໂລກ. ອັນນີ້ກໍຄືສຳນັກງານຂອງອົງການຢູເນສໂກ ຖືວ່າເປັນອົງການທີ່ໄດ້ມາດູແລການກໍ່ສ້າງ, ການສ້າງບ້ານ, ຖະໜົນຫົນທາງຕ່າງໆ. ຖືວ່າຫຼວງພະບາງໄດ້ຮັບກຽດໃຫ້ເປັນເມືອງມໍລະດົກໂລກໃນປີ ພ.ສ. 2538 ເນາະ. ໂດຍພາຍຫຼັງທີ່ໄດ້ຮັບເຂົ້າເປັນມໍລະດົກແລ້ວ, ການສ້າງບ້ານ, ຈະຕໍ່ເຕີມເສີມແຕ່ງບ້ານຫຼັງໄຫນຢູ່ຕິດລິມຖະໜົນໃຫຍ່ ຕ້ອງໄດ້ຮັບການອະນຸຍາດຈາກອົງການຢູເນສໂກທັງໝົດເລີຍ. ຖືວ່າໃນຫຼວງພະບາງໄດ້ຮັບເຂົ້າເປັນມໍລະດົກເນີ້ຍ ໄດ້ໝົດເລີຍ ທັງຕົວເມືອງ ທັງຜູ້ ທັງຄົນ ທັງວິຖີຊີວິດ. ກໍມີການກຳນົດບາງຢ່າງນະຄະ ບ້ານນີ້ຄວາມສູງໄມ່ໃຫ້ເກີນສອງຊັ້ນຈາກໜ້າຖະໜົນ ໂດຍມີກຳນົດວ່າຕົວເມືອງເນີ້ຍມີສາມລະດັບ, ລະດັບໜຶ່ງນີ້ຄວາມສູງໄມ່ໃຫ້ເກີນ 9 ເມັດ. ລະດັບສອງ 11 ເມັດ. ລະດັບສາມ 13 ເມັດ. ເນີ້ຍ ເຫຼືອຈາກສີ່ເຂດຢູ່ໃນຕົວເມືອງທີ່ໄດ້ຮັບເຂົ້າເປັນມໍລະດົກແລ້ວ ຈະສ້າງຕຶກກີ່ຊັ້ນກີ່ຊັ້ນກໍໄດ້. ແຕ່ຕ້ອງໄດ້ຮັບການອະນຸຍາດໃຫ້ກໍ່ສ້າງກ່ອນ. ຄືບາງບ້ານເນີ້ຍ ບາງທ່ານອາດຈະເຫັນທີ່ຜ່ານມາ ບາງບ້ານເນີ້ຍ ຂ້າງໃນມັນຈະເປັນໄມ້ໄຜ່ສານ ກະແຕະສານ ເຮົາຈະຮຽກກັນວ່າຝາຕັອກຊີ. ຫາກບ້ານຫຼັງໄຫນເປັນແບບນັ້ນ ໃນການບູລະນະກໍຕ້ອງໃຫ້ເປັນແບບນັ້ນເໝືອນເດີມ ເອົາໄມ້ໄຜ່ສານຢູ່ຂ້າງໃນ ແລ້ວກໍປູນໂອບສອງດ້ານ ຂ້າງນອກໃຫ້ເໝືອນບ້ານເດີມເລີຍ. ເນີ້ຍ ໃນການຮັກສາກັນໄວ້ກໍຢ່າງນີ້ເນາະ ໄວ້ໃຫ້ນັກທ່ອງທ່ຽວລູກຫຼານໄດ້ດູໄດ້ຊົມກັນເນາະ ວິຖີຊີວິດແລ້ວກໍບ້ານເຮືອນເກົ່າໆແບບນີ້. ແຕ່ຖ້າຫາກໃຄຢາກເຫັນພາບລວມຂອງເມືອງນີ້ໃຫ້ຊັດເຈນຍິ່ງຂຶ້ນ ກໍຕ້ອງຍອມເໜື່ອຍສັກເລັກນ້ອຍ ກັບບັນໄດ 328 ຂັ້ນ ທີ່ຈະພາເຮົາຂຶ້ນໄປບົນຍອດຂອງພູສີ ແລະ ຊົມຄວາມງາມຂອງພະທາດພູສີ ທີ່ມີອາຍຸເກົ່າແກ່ເຖິງ 200 ກວ່າປີ. ແຕ່ກິດຈະກຳຍອດນິຍົມຂອງນັກທ່ອງທ່ຽວທີ່ໄດ້ມາທ່ຽວຫຼວງພະບາງ ເຫັນຈະໜີໄມ່ພົ້ນການໄດ້ມານັ່ງດື່ມດ່ຳພາບຂອງແມ່ນ້ຳໂຂງ ພ້ອມກັບຊົມພະອາທິດຕົກໃນຍາມເຢັນ.